ຕອນນີ້ເວລາ 11 ນາລິກາ 31 ນາທີ ເລີ່ມເປີດແອ TCL Inverter 12,000 BTU ເປີດທີ່ 25 ອົງສາ ພັດລົມຄອຍເຢັນແບບອໍໂຕ້ ແລ້ວກໍເປີດສາຍຂຶ້ນສາຍລົງປົກກະຕິ. ໂອເຄ ຊິທົດສອບວ່າ ຊຸດອິນເວີເຕີ ຊຸດໂຊລາເຊວ ຊິເປີດແອ 12,000 ໄດ້ດົນປານໃດ. ໂອເຄ ອິນເວີເຕີ ເປັນອິນເວີເຕີຂອງໂລໂກ້ 2,200 ວັດ MPPT ໃນໂຕ 50 ແອມ ຕໍ່ແຜງ 600 ວັດ ສອງແຜງເຂົ້າອະນຸກົມ. ຕອນນີ້ໄດ້ພະລັງງານຢູ່ 900 ກວ່າວັດ 970 ວັດ. ຕອນນີ້ອິນເວີເຕີ ແອກຳລັງກິນກະແສຂຶ້ນເລື້ອຍໆ ເພິ່ງເປີດຫວ່າງຫັ້ນນີ້. ແລ້ວກໍຊາດເຈີໂຕນີ້ໄດ້ຢູ່ 900 ກວ່າວັດ 960 70 35 ແອມ ກໍຄືແຜງ 600 ວັດ ສອງແຜງເຂົ້າ MPPT ຊາດເຈີໂຕນີ້ ຊາດລົງແບັດ ແລ້ວກະອີກສອງແຜງເຂົ້າອິນເວີເຕີ. ແບັດຕອນນີ້ມີ 95 ເປີເຊັນ ແບັດເປັນແບັດ 131 ແອມ 8S ລິທຽມຟອສເຟດ 24 ໂວນ. ລອງເບິ່ງວ່າເຮົາເປີດຕັ້ງແຕ່ຊ່ວງແບັດໃກ້ຊິເຕັມ ວ່າແອໂຕນີ້ມັນຊິໄປເປີດໄດ້ຮອດຈັກໂມງ ຈົນແບັດເບິດ. ໂອເຄ ດຽວຈັ່ງເບິ່ງຄລິບຕໍ່ໄປ. ຕອນນີ້ແອຂຶ້ນໄປກິນໄປເຖິງ 1,200 ແລ້ວ. ດຽວໄປເບິ່ງແຜງ ຕອນນີ້ແດດແຈ່ມເລີຍ. ນີ້ແຜງ ສີ່ແຜງ ເປັນແຜງ 600 ວັດ ໂມໂນຮາຟເຊວຂອງແຮນໂດໂລ ຕໍ່ອະນຸກົມສອງແຜ່ນ ແລ້ວກໍໃຊ້ງານເປັນສອງຊຸດ ກໍຄືຊຸດສອງແຜ່ນແລກນີ້ໃຊ້ກັບ MPPT ອີກສອງແຜ່ນນັ້ນໃຊ້ກັບຕໍ່ເຂົ້າອິນເວີເຕີ ຊາດເຈີທີ່ຢູ່ໃນອິນເວີເຕີ. ດຽວໄປເບິ່ງແອກິນເທົ່າໃດລະ. ຕອນນີ້ແອກິນໄປເຖິງ 1,600 ວັດແລ້ວ 1,500 ກະແສຢູ່ເກືອບ 7 ແອມແລ້ວ. ຕອນນີ້ໂຫຼດອິນເວີເຕີຢູ່ 69 ເປີເຊັນ ແຮງຜະລິດມາໄດ້ຢູ່ 950 ວັດ. ແອອິນເວີເຕີກິນໄປຢູ່ 1,550 ວັດຕອນນີ້. ໂອເຄ ດຽວຈຶ່ງເບິ່ງຜົນສະຫຼຸບຕໍ່ໄປ.